Libo Apps. Libo Apps combines functionality, usability, and reliability with great design. With the help of 14 experts in the field of informational technologies, the app you desire will be developed to fit you and your targeted audience. We've previously worked with Assyria TV and Nikola Tesla Museum. Libo Apps specialize in everything from mobile app development to mobile games, backend services, UX/UI design, and AR/VR. For more information, visit our website, libo-apps.com. If you're interested in our services, don't hesitate to contact us on info@libo-apps.com or on our phone number, which you can find on the screen. ܚܕ ܓܢܐ ܡܘܚܒ̈ܐ ܕܐܣܝܪܝܐ TV، ܫܠܡܐ ܠܘܟܘܢ ܡܢ ܐܬܪܐ ܕܬܘܪܟܝܐ، ܡܢ ܐܣܛܢܒܘܠ. ܐܢܐ ܢܘܫܪܐ ܐܝܬܠܝ ܒܨܘܬܐ ܪܒܬܐ ܬܦܩܢ ܥܡܘܟܘܢ ܓܘ ܚܕ ܚܘܪܙܐ ܚܕܬܐ ܕܐܘܡܬܐ ܘܓܠܘܬܐ. ܐܕܝ ܚܘܪܙܐ ܝܠܗ ܚܠܩܬܐ ܕܬܪܝ، ܕܦܘܪܫ ܓܘ ܣܝܐ ܕܚܝܝ ܓܘ ܐܬܪܐ ܕܬܘܪܟܝܐ. ܗܝܕܝ ܝܘܚ ܩܡ ܥܕܬܐ ܕܣܢܬ ܐܣܦܪܝ ܕܝܠܗ ܒܗܪܒܝܐ، ܘܓܘܗ ܐܝܬܢ ܚܕ ܪܙܐ ܕܝܠܗ ܩܘܕܫܐ ܡܢ سيدنا ܪܡܙܝ ܓܪܡܘ. ܐܚܢܢ ܫܝ ܕܫܢܚ ܠܚܘܪܙܐ ܕܝܢ ܒܐܕܝ ܪܙܐ ܪܒܐ. هذا القربان صنع أيدينا، فاجعله زادا للسائرين. هذا القربان صنع أيدينا، فاجعله زادا للسائرين. إله واحد، الآب ضابط الكل، وخالق السماء والأرض، وكل ما يرى وما لا يرى، وبرب واحد يسوع المسيح، ابن الله الوحيد، المولود من الآب قبل كل الدهور، إله من إله، نور من نور، إله حق من إله حق، مولود غير مخلوق، مساوي الآب في الجوهر، الذي على يده صار كل شيء، الذي من أجلنا نحن البشر ومن أجل خلاصنا نزل من السماء وتجسد من الروح القدس وولد من مريم العذراء وصار. ܟܠܝܗܝ ܡܫܠܝܠܗ ܘܦܠܛ ܠܗ ܡܢ ܥܠܡܐ ܕܗܝܡܢܘܬܐ ܕܚܩܘܬܐ. ܟܠܝܗܝ ܒܒܘ̈ܬܐ ܘܝܡܬ̈ܐ، ܐܚܘܢܘ̈ܬܐ ܘܚܬܘ̈ܬܐ، ܟܠܝܗܝ ܒܢܘܢ̈ܐ ܘܒܢܬ̈ܐ، ܟܠܝܗܝ ܡܟܪܙܝ ܢܒܝ̈ܐ ܕܡܫܝܚܐ، ܟܠܝܗܝ ܢܒܝ̈ܐ ܘܫܠܝܚ̈ܐ، ܟܠܝܗܝ ܣܗܕ̈ܐ. ܡܪܥܝܟܘܢ. ܡܫܪܝܬܐ ܕܪܘܚܢ، ܡܫܡܫܢ̈ܐ ܕܢܘܪܐ ܘܕܪܘܚܐ ܕܫܡܘܟ ܟܐ ܡܫܒܚܝ. ܐܡܐ ܕܟܪܘܒܐ ܩܕܝܫܐ ܘܣܪܦܐ ܪܘܚܢܐ، ܣܓܕܐ ܬܡܪܘܬܘܟ ܡܩܪܘܒܝ. إنهم يهتفون. ܡܝܩܪܐ ܦܪ̈ܓܢܐ، ܐܕܝܐ ܪܙܐ ܪܒܐ ܩܘܕܫܐ ܡܢ سيدنا ܪܡܙܝ ܓܪܡܘ ܬܡ ܠܗ، ܗܕܐ ܦܫܘܩ ܠܚܕ ܐܘܢܐ، ܘܬܡܐ ܒܥܒܕܚ ܚܕܐ ܦܛܪܬܐ. ܫܠܡܐ ܠܘܟܘܢ. ܐܝܒܘܟܘܢ ܝܕܥܬ ܠܗ ܓܢܘܟ ܩܕܡܝܘܬܐ؟ ܐܢܐ ܒܣܡ ܩܢܘܢ، ܐܠܫܢܝܐ ܝܘܢ، ܡܢ عراق. ܐܢܐ ܟܡܐ ܫܢ̈ܐ ܝܘܬ ܐܟܐ ܒܝܕ ܐܣܛܢܒܘܠ؟ تقريبا 8 ܫܢ̈ܐ ܝܠܗ. 8 ܫܢ̈ܐ؟ 8 ܫܢ̈ܐ. ܡܒܬܪ ܡܗܝ ܐܬܐ ܗܘܐ ܠܘܟܘܢ ܠܐܟܐ؟ ܒܬܪ اضطهاد غير. اضطهاد ܥܪܩܝ ܕܝ. ܡܪܝ ܡܐ ܚܠܨܢ عجايب ܕܐܬܢ ܠܐܟܐ. ܕܐܟܝ ܙܠܐ ܚܝܘܬܘܟܘܢ ܐܟܐ ܓܘ ܐܣܛܢܒܘܠ؟ ܠܐܟܐ ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ. ܐܢܐ ܝܗܒܠܗ ܩܫܢܐ ܘܡܛܪܢܐ. ܩܡ ܢܩܠܝ ܠܢ ܡܢ محافظة، ܩܡ ܐܬܝ ܠܢ ܠܐܟܐ. ܐܢ ܥܘܡܪܐ ܠܝܬ ܬܡܐ، ܐܬܐ ܠܢ ܠܐܟܐ. ܐܝܬܠܘܟܘܢ ܢܫܘܬܐ ܠܒܕܪ ܠܒܪܝܐ ܓܘ ܐܬܪ̈ܘܬܐ ܐܚܪ̈ܢܐ؟ أكيد ܐܝܬܠܢ، ܕܘܟܐ ܕܙܠܚ ܐܝܬܠܢ ܢܫܘܬܐ، ܟܠܗ موجودين. ܐܝܬܠܘܟܘܢ ܢܝܬܐ ܕܟܠܘܬܘܢ ܐܟܐ ܓܘ ܬܘܪܟܝܐ ܝܢ ܙܠܘܟܘܢ ܕܘܟܐ ܐܚܪܬܐ؟ ܡܣܓܠܐ ܒܝܘܢ، ܐܝܟܐ ܕܦܠܛܐ ܠܢ ܠܝܬܠܢ ܐܝ مانع. ܐܝ ܡܝܕܘܠܐ ܕܦܠܛܐ ܠܢ ܠܝܬܠܢ ܐܝ مانع. ܠܝܬ ܦܪܩܘܬܐ ܕܐܝܟܐ ܕܗܘܝܐ، ܠܐ؟ ܐܝܟܐ ܕܗܘܝܐ، المهم، على مود ܝܠܝ ܡܐ ܚܠܨܢ ܠܗ، ܙܠܝ ܚܙܝ مستقبل ܕܝܗ. ܐܢܐ 8 ܫܢ̈ܐ ܠܐܟܐ. ܫܘ، ܝܥܢܝ، ܫܘ ܡܢܕܝ ܠܝܬ ܠܗ ܠܐܟܐ، ܒܥܝ ܓܘܪܝ، ܒܥܝ ܦܬܚܝ مستقبل ܕܓܢܝܗܝ، ܒܝܬܢ̈ܐ، عائلة ܕܓܢܝܗܝ. ܐܝܐ ܒܣ ܠܐ ܒܥܝܚ ܫܘ ܡܢܕܝ، ܒܣ ܐܝܐ ܒܥܝܚ. ܡܐ ܥܣܩܘܬܐ ܐܝܬܠܗ ܐܢܫ̈ܐ ܕܝܢ ܐܕܝܠܗ ܒܚܝܐ ܐܟܐ ܓܘ ܬܘܪܟܝܐ؟ ܡܐ ܦܪܘܒܠܡܝ ܗܘܝ ܠܗ ܓܘ ܚܙܝܐ ܫܘܠܐ، ܚܙܝܐ ܒܝܬܐ، ܗܘܝ ܠܗ ܩܛܪܐ ܗܕܟܐ، ܐܢ ܝܚܙܐ ܣܢܝܘܬܐ، ܒܝܬܐ ܘܫܘܠܐ ܐܟܐ؟ أكيد ܫܘܠܐ ܠܐ ܝܠܗ ܗܘ ܫܘܠܐ ܕܒܥܝܬ، ܒܣ ܪܒܐ ܨܦܝܝ ܝܠܗ، الحمد لله. ܕܘܠܗ ܦܠܚܐ ܝܥܢܝ، ܘܠܐ ܢܥܝܫܐ. الحمد لله، ܫܟܪܘܟ ܡܪܝܐ، ܠܟܠ ܡܢܕܝ ܕܝܠܗ ܥܒܕܐ ܠܗ ܛܠܢ ܘܕܐܝܐ ܒܠܕ ܗܡ ܝܢܐ، الحمد لله، 8 ܫܢ̈ܐ، ܗܡ ܚܠܨܝ ܠܢ ܡܢ ܕܐܗܐ مشاكل ܘܐܬܐ ܠܢ ܠܐܟܐ. ܕܐܟܝ ܚܙܘܬܘܢ ܗܕܐ ܐܝܟܢܝܘܬܐ ܕܥܝܪܩ، ܕܪܘܡܐ ܕܥܝܪܩ ܐܕܝܠܗ ܗܕܐ ܓܘܗ؟ ܗܕܐ حكومة عراق، ܠܐ ܝܠܗ ܨܦܝܝ ܦܬ ܡܪܥܐ، ܕܘܠܗ ܦܬ ܡܪܥܐ ܠܐ ܝܠܗ ܨܦܝܝ. ܝܥܢܝ إذا ܚܕܪܘ رجعوا العراق ܠܐ ܝܠܗ ܨܦܝܝ. ܐܢܐ ܐܝܬܠܝ ܐܚܘܢܝ ܡܢ 2014 ܐܬܐ ܠܗ ܩܛܠܐ ܒܐܝܕܐ ܕܐܢܐ داعش ܕܥܒܪܗ ܠܡܘܨܠ. ܬܡ ܕܒܚܝ ܠܗ. ܗܘܝܐ ܡܚܐ ܕܘܬܪܝ. ܗܘ ܐܝܬܠܗ عائلة، ܐܝܬܠܗ ܒܟܬܐ، ܐܝܬܠܗ ܥܓܝܒ، ܒܢܘܢ̈ܐ ܒܢܬ̈ܐ. ܦܝܫܠܗ ܗܕܟ. ܠܐ ܒܒܐ ܠܐ ܐܝܐ. زين. ܐܝܬܠܝ ܐܚܘܢܐ ܐܚܪܢܐ ܡܢ معوق ܝܠܗ ܬܡܐ. ܗܘ ܫܝ، ܗܘ نص عمري، ܦܠܓܐ ܕعمري ܝܠܗ. زين، ܗܡ معوق ܝܠܗ. ܐܝܬܠܘܟܘܢ ܢܝܬܐ ܕܕܪܘܬܘܢ ܠܥܝܪܩ ܐܢ ܚܕ ܝܘܡܐ ܐܝܟܢܝܘܬܐ ܕܝܗ ܥܕܠܐ؟ أكيد صعبة ܝܠܗ، ܪܒܐ صعبة ܝܠܗ. ܠܒܢ ܡܢ ܝܠܗ ܬܡܐ ܐܢܐ ܦܝܫܢܐ. ܟܘ مستقبل ܠܝܬܠܢ. ܚܕ ܦܪܟܐ ܕܐܪܥܐ ܠܝܬܠܢ ܬܡܐ. ܡܐ ܕܘܠ. زين، على الأقل ܚܙܚ ܐܝ ܕܘܠܬ ܐܝ ܚܘܝܐ ܠܢ. ܒܘܬ ܒܝܬܢ ܬܡܐ، ܡܩܪܒ ܥܓܝܒ، ܚܙܝ مستقبل ܕܝܗ ܬܡܐ، درسي، ܠܒܫܝ عسكرية، ܕܘܟܐ ܕܗܘܐ، لازم حفظي ܠܕܗܝ بلد ܬܡܐ ܕܗܘܐ. ܐܝܟ ܗܘܝܐ، ܕܘܟܐ ܕܗܘܝܐ، حفظي ܠبلد ܕܝܗ ܬܡܐ. ܗܘܝܬ ܪܒܐ ܒܣܝܡܐ. ܒܣܝܡܐ ܪܒܐ، شكرا. ܒܣܝܡܐ. ܗܘܝܬ ܒܨܚܐ ܘܥܐܦܝܐ. ܫܠܡܐ ܠܘܟܘܢ، ܐܝܒܘܟܘܢ ܡܝܕܘܬܢ ܓܢܘܟܘܢ؟ ܒܪܢܐ ܟܡܐ ܫܢ̈ܐ ܝܬܘܢ ܐܟܐ ܓܘ ܬܘܪܟܝܐ؟ ܟܘܡܠܢ ܝܪܚܐ ܕ12، 5. ܐܝ. 5 ܫܢ̈ܐ ܟܘܡܠܢ. ܐܝܟܐ ܚܝܘܬܘܢ ܐܟܐ ܓܘ ܐܣܛܢܒܘܠ؟ ܐܝܟܐ ܟܦܫܝ ܐܢܫ̈ܐ ܕܝܢ ܐܟܐ ܓܘ ܐܣܛܢܒܘܠ؟ ܐܝܟܐ ܚܙܝ ܚܕܕܐ؟ ܚܛܡ ܒܘܫ ܟܦܫܝ ܐܢܫ̈ܐ. ܐܝ. ܓܒ ܩܗܘܐ ܟܦܫܝ ܐܢܫ̈ܐ، ܚܙܝ ܐܢܫ̈ܐ. ܐܚܢܘܬܘܢ ܠܐ ܡܬܪܐ ܟܐ ܒܘܬܢ ܙܠܘܟܘܢ، ܐܝܟܐ ܝܬܘܢ ܟܠܝܐ؟ ܐܘܣܬܪܠܝܐ. ܐܝܬܠܘܟܘܢ ܢܫܘܬܐ ܓܘ ܐܘܣܬܪܠܝܐ؟ ܚܬܝ ܬܡܐ، ܐܝ. ܢܫܘܬܐ، ܐܚܘܢܝ. ܐܝ. ܗܘܝܬ ܪܒܐ ܒܣܝܡܐ. ܒܣܝܡܐ. ܫܠܡܐ ܠܘܟܘܢ. ܐܝܒܘܟܘܢ ܡܝܕܘܬܢ ܓܢܘܟܘܢ ܡܩܕܡ ܥܕܢܐ؟ أنا صفاء كرمشاية، صفاء ميخائيل أغسطين، كرمشاية من العراق. ܐܢܐ 6 ܫܢ̈ܐ ܐܟܐ. 6 ܫܢ̈ܐ. ܐܝ. ܐܝܟܐ ܚܝܘܬܘܢ ܐܟܐ ܓܘ ܐܣܛܢܒܘܠ؟ ܓܘ ܕܩܘܪܛܘܠܘܫ. ܓܘ ܩܘܪܛܘܠܘܫ. ܐܝ. ܐܢܫ̈ܐ ܕܝܢ ܟܠܗ، ܚܕ ܩܣܡܐ ܪܒܐ ܡܢܝܗܝ ܗܘܠܗ ܓܘ ܩܘܪܛܘܠܘܫ، ܠܐ؟ ܐܝ، ܒܘܫ كبيرة، كل جماعتنا عند عراقيين دي مهاجرين، كلها. ܐܝܬܠܘܟܘܢ ܢܫܘܬܐ ܐܚܪܢܐ ܕܝܠܗ ܓܘ ܡܕܝܢܬܐ ܐܚܪܢܐ ܕܬܘܪܟܝܐ؟ ܐܝ، بغير محافظة دي. ܡܢ ܣܒܒ ܝܬܐ ܠܡܫܕܘܪ ܕܟܢܐ ܦܪܝܫܐ ܦܪܝܫܐ، ܠܐ؟ ܐܝ. ܕܐܟܝ ܚܙܘܬܘܢ ܚܝܘܬܘܟܘܢ ܐܟܐ؟ والله شيء، شيء كبير. أولا لغة، ثانيا معاملة، يعني، كبيرة صعبة ܠܐܟܐ. ܠܐ، ܝܠܐ ܠܝܬ مدرسة. ܐܝ. ܐܚܢܝ ܫܩܠ مدرسة. ܘܪܘܝܠܐ ܝܠܝ، ܪܘܝܠܐ. ܐܢܐ ܒܪܘܢܝ ܥܪܒܢܐ ܙܥܘܪܬܐ ܓܘ ܕܪܘܝܠܐ. ܐܝ. ܐܝܟܐ ܐܝܬܠܘܟܘܢ ܢܝܬܐ ܕܙܠܘܟܘܢ؟ ܐܘܣܬܪܠܝܐ ܒܠܐ. ܐܘܣܬܪܠܝܐ. ܐܝ. ܒܣ ܝܗܒܝ فيزا ܣܢܝܘܬܢ؟ ܠܐ، ܠܐ، 6 ܫܢ̈ܐ. ܟܡܐ ܟܠܘܬܢ ܚܒܪܐ؟ ܠܐ، ܠܐ، كبيرة كانت لنا رفضات. رفضات كبيرة، كما ܡܫܝܠܢ رفضات. ܟܡܐ ܫܢ̈ܐ ܟܠܘܬܢ ܗܠ ܦܠܛܐ ܕفيزا؟ ܠܐ، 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 يعني، chance، ܠܐ، chance. ܐܝܬ ܐܢܫ̈ܐ ܫܬܐ ܘܐܝܬ ܐܢܫ̈ܐ ܬܝܬܝ، على chance، ܠܐ، chance حظ. ܐܘܟܝ. ܕܐܟܝ ܚܙܘܬܘܢ ܕܪܘܡܐ ܕܥܝܪܩ ܗܕܐ؟ ܟܪܟ، وضع العراق ܟܪܟ، ܟܝ كبيرة، ܟܝ. ܡܒܚ العراق، كل ده ܡܒܚ. ܠܐ ܚܙܘܬܘܢ ܬܘ ܡܘܕܐ ܕܡܫܝܚܝ̈ܐ ܕܪܝ ܠܥܝܪܩ ܚܒܢ ܐܚܪܢܐ؟ ܠܐ، ܠܐ، من قرض عراقيين، يعني، ܟܣܘܪܝܐ بعراق ܠܐ ܦܝܫ ܒܐܫ، ܠܐ ܦܝܫ ܚܙܐ ܣܘܪܝܐ بعراق. يعني، ܕܐܗܐ ܫܢܬܐ ܕ50 ܠܐ ܦܝܫ ܚܙܐ ܣܘܪܝܐ بعراق. يعني، ܟܠ ܕܬܘܪ، ܡܢܕܝ ܦܝܫ ܠܗ، ܟܠ ܢܛܪܝ ܚܕ حال، ܠܝܬܢ ܚܕ حال، ܘܠܕܐ ܠܝܬܢ ܚܕ حال، ܚܕ ܓܪ ܛܠܢ ܠܝܬܢ. ܢܛܪܚ ܒܣ ܡܘܕ ܡܢ ܝܡܐ ܕܡܪܝܡ ܘܒܣ. ܡܢ ܡܪܢ ܝܫܘܥ ܡܫܝܚܐ. ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ. ܩܐ ܐܚܢܘܬܘܢ ܡܐ ܫܡܘܟ؟ ܐܢܐ ܟܡܐ ܫܢ̈ܐ ܝܘܬ ܐܟܐ؟ 2013 ܘܐܢܝ ܐܟܐ. ܘܐܢܐ ܒܓܢܝ ܝܘܢ. عائلتي كلها ܠܐܘܣܬܪܠܝܐ، ܒܪܘܢܝ ܠܐܡܪܝܟܐ. ܘܐܝ نتيجة ܠܝܬܢ ܘܠܕܐܗܐ. ܠܝܬ ܠܝ ܐܝ نتيجة. ܬܠܬܐ، ܐܪܒܥܐ، ܚܡܫܐ ܒܝܢ ܡܚܒܪܢ ܬܐ سفارة، سفارة ܐܡܪܐ ܘܠܕܐܗܐ ܣܘܪܐ ܕܝܘܟ ܠܐ ܝܠܗ ܐܬܝܐ. حتى ܕܐܬܐ مقابلة. زين، إلى متى يعني؟ إلى متى ܦܝܫܚ ܐܟܐ؟ ܘܐܢܝ عائلتي، ܘܐܢܝ ܬܪܝ ܝܠ̈ܐ ܓܘܝܪ̈ܐ ܝܢ، ܘܠܕܐܗܐ ܠܐ ܝܘܢ ܚܙܝܐ ܠܗ ܝܢ. يعني، إلى متى ܦܝܫܚ ܐܟܐ؟ ܐܝܬܠܘܟܘܢ ܢܫܘܬܐ ܗܫ ܦܝܫܐ ܒܥܝܪܩ؟ طبعا، نعم، ܦܝܫܐ، نعم. ܐܝܬ ܢܫܘܬܐ ܦܝܫܐ ܒܥܝܪܩ، نعم. ܐܢܝ ܕܐܟܝ ܟܐ ܚܙܝ ܠܗ ܕܪܘܢ ܬܡܐ؟ ܐܝܬ ܠܗ ܢܝܬܐ ܕܟܠܝ ܬܡܐ ܕܦܠܛܝ ܗܡ ܐܢܝ؟ والله ܐܟܐ ܦܠܛܝ، ܠܐ ܒܬ ܦܠܛܘ ܠܬܝܒܐ ܬܡܐ، يعني حسب ظروف ܕܝܗ، حسب ظروف ܕܝܗ. ܐܘܟܝ. يعني ܚܕ ܡܢܕܝ صعب، صعب، ܐܟܐ العيشة صعبة ܦܝܫܠܗ. يعني ܚܕ ܐܢܫܐ ܠܝܬ ܠܘܟ مساعد ܠܘܟ، ܚܕ ܐܢܫܐ ܠܝܬ ܠܘܟ معاين ܠܘܟ. يعني صعبة. ܐܟܐ ܐܝܬܠܢ ܫܘܬܐܣܐ ܕܗܝܪܝ ܠܘܟܘܢ، ܟܪܝܬܣ ܗܘܝܐ، ܥܕܬܐ ܟܠܕܝܬܐ ܗܘܝܐ؟ ܠܐ، ܠܝܬ ܠܗ ܬܣܢܬܐ. نعم. ܕܐܟܝ ܚܝܘܬܘܢ ܒܝܫ ܐܟܐ؟ والله ܐܝܬܠܢ خاصة مثلا ܕܐ ܒܪܘܢܝ ܡܫܕܪܝ ܚܕ ܘܪܩܐ، ܬܪܝ ܘܪܩܐ، ܬܐ إيجار ܕܝܝ، ܬܐ مصرف ܕܝܝ. ܘܐܝܘܐ، ܐܢ ܬܝܒܐ ܐܟܐ، ܠܐ ܫܘܠܐ، ܠܐ عمل، ܠܐ حالة، ܠܐ ܒܘ عمر ܠܐ ܡܦܠܚܝ ܠܢ. ܘܐܢܐ ܬܝܒܐ ܬܡܐ، ܘܐܝܬܢ ܐܠܗܐ، ܫܟܪܘܟ ܠܐܠܗܐ ܘܡܪܝ. ܓܘܢܩܝ ܚܙܝ ܫܘܠܢ، ܗܡ ܐܢܝ ܐܣܩܝ ܠܗ؟ ܐܝܬܢ، ܒܣ ܠܐ، ܕܐ حاليا ܠܐ ܝܠܗ ܒܩܒܠܐ. ܠܐ ܝܠܗ ܒܩܒܠܐ ܦܠܚܝ. يابانچي ܠܐ ܝܠܗ ܒܩܒܠܐ ܦܠܚܝ. ܐܠܐ ورقة عمل ܝܠܗ ܦܠܚܝ. ورقة عمل ܠܐ ܟܐ ܗܘܝ ܠܗ. ܚܫܚ ܦܠܚܝ، ܐܝ. ܗܘܝܬ ܪܒܐ ܒܣܝܡܐ. شكرا ܒܣܝܡܐ. ܒܣܝܡܐ. شكرا ܠܘܟܘܢ كبير. ܫܠܡܐ ܠܘܟܘܢ، ܝܒܘܟܘܢ ܡܝܕܘܬܢ ܓܢܘܟܘܢ ܒܩܕܡܝܘܬܐ. ܐܢܐ ܒܝܘܠܝܬ ܓܘܪܓܝ ܝܘܢ ܡܢ ܐܢܫ̈ܐ ܕܒܝܢܬܐ. ܒܝܢܬܐ ܝܠܗ شمال ܕعراق، يعني، ܝܕܘܬܘ ܝܠܗ. ܐܢܐ ܟܡܐ ܫܢ̈ܐ ܝܘܬܢ ܐܟܐ ܓܘ ܬܘܪܟܝܐ؟ ܡܢ 2013 ܐܢܐ ܗܘܢ ܠܐܟܐ. ܡܢ 2013، ܐܢܐ 6 ܫܢ̈ܐ ܒܙܘܕܐ ܡܢ 6 ܫܢ̈ܐ. ܚܠܨ ܠܝ 6 ܥܒܪܝ ܒ7، يعني، تاريخ ܕܐܕܝܘܡ ܐܢܐ ܗܘܢ ܐܬܝܬܐ ܡܢ عراق. ܠܡܗܝ ܦܠܛ ܗܘܐ ܠܘܟܘܢ ܡܢ عراق؟ ܒܠܐ ܡܐ ܐܡܪܢܘܟ. ܐܢܐ ܝܘܢ ܒܣ ܟܠܚ، يعني، ܐܢܐ ܦܠܛ ܠܝ ܐܝܬ ܗܘܐ ظروف، يعني، ܚܕܟܡܐ ظروف. ܐܢܐ ܥܝܫܐ ܝܘܢ منطقة الخضراء، green zone، يعني، ܬܝ ܐܡܪܝ ܠܗ. ܘܪܒܐ، يعني، ܥܒܕ ܠܗ ܪܒܐ ܡܢܕܝܢ̈ܐ، يعني، ضد الإنسانية وضد ܟܠ ܡܢܕܝ. ܫܘܠܐ ܕܓܒܪܝ ܡܫܩܠܝ ܠܗ، ܐܝܬ ܗܘܐ ܠܢ محلات، مطاعم ܬܡܐ. ܟܠ ܡܢܕܝ ܕܝܢ ܡܫܩܠܝ ܠܗ. ܦܐ، يعني، ܐܢܫܐ ܐܢ بلد ܕܝܗ ܠܐ ܗܘܐ ܡܢܝܚܬܐ، ܒܪܝܐ ܒܠܟܐ ܒܘܫ ܚܙܐ ܡܢܝܚܬܐ. ܕܐܟܝ ܡܛܐ ܠܘܟܘܢ ܠܬܘܪܟܝܐ؟ والله ܗܪ ܪܩܐ ܪܩܐ. تهديد ܓܒܪܝ ܕܪܐ ܗܘܐ ܓܒܪܝ، ܐܢ ܟܡܐ ܫܢ̈ܐ ܗܘܐ ܠܗ ܠܐܟܐ ܘܗܕܝܐ ܗܘܐ ܠܗ ܡܪܝܥܐ. ܕܐܟܝ ܝܠܗ ܚܝܘܬܐ ܕܝܘܟܘܢ ܘܕܐܢܫ̈ܐ ܕܝܢ ܚܝܘܬܐ ܓܘ ܬܘܪܟܝܐ؟ يعني ܐܬܝ ܐܢ ܠܐ ܥܒܕܬ ܚܕ ܕܩܕܐ ܕܪܩܘܒܠ ܕܐܢܐ ܬܘܪܟܝܐ، يعني ܠܐ، ܬܝܕܝ ܚܕ ܠܐ ܕܐܩ ܛܪܕ ܚܕ ܘܐܚܪܢܐ ܠܐ، ܐܝ ܚܕ ܡܢܕܝ. ܡܢܕܝ ܬܪܝ، يعني ܐܢܐ، يعني، ܒܠܐ ܐܝܬ ܠܝ ܬܠܬܐ ܒܢܬ̈ܐ، ܐܢܐ ܡܢܕܝ ܕܟܐ ܒܢ، يعني مستقبل ܕܝܗܝ ܚܫ ܠܗ ܠܐܟܐ ܐܢܐ 7 ܫܢ̈ܐ، يعني، ܠܐ ܝܠܗ ܚܢܟܐ، يعني. ܐܝܬ ܠܝ ܬܠܬܐ ܒܢܬ̈ܐ، ܚܕ ܡܢܝܗܝ ܕܝܗ ܦܝܫ ܠܗ ܟܡܠܟ ܕܝ اسطنبول ܩܡ ܣܓܠܢܐ، ܘܐܢܐ ܬܪܝ ܒܢܬ̈ܝ ܐܚܪ̈ܢܐ ܠܐ ܒܠܐ ܠܐ ܐܙܠܝ. ܘܐܝܬ ܠܝ ܬܠܬܐ ܒܢܬ̈ܐ ܓܘ ܐܘܣܬܪܠܝܐ ܘܟܠܗ ܐܬܝ ܠܝ رفض. ܐܝܬ ܠܘܟܘܢ ܢܫܘܬ̈ܐ ܠܒܪܝܐ ܓܘ ܟܠ ܐܬܪ̈ܘܬܐ؟ ܒܢܬ̈ܝ. ܐܝܬ ܠܝ ܓܘ ܐܡܪܝܟܐ، ܐܝܬ ܠܝ ܓܘ ܟܢܕܐ، ܐܝܬ ܠܝ ܒܟܠ ܕܘܟܢ̈ܐ، ܒܣ ܐܢܫܐ ܐܙܠ ܟܣ ܒܢܬ̈ܐ ܕܓܢܗ ܕܝܗ. ܡܐ ܝܠܗ ܐܣܩܘܬܐ ܕܐܢܫ̈ܐ ܕܝܢ ܐܟܐ؟ ܒܠܐ ܚܙܝܐ ܫܘܠܐ، ܕܘܟܬܐ؟ ܢܦܝܠܐ ܝܠܗ ܪܒܐ ܐܢܫ̈ܐ ܠܐܟܐ، ܒܣ ܡܐ ܥܒܕܝ؟ ܚܕܟܡܐ محاولات، يعني، ܘܗܝܪܬܐ ܕܐܢܫ̈ܐ ܕܝܠܗ ܒܕܪܝ ܣܥܕܝ ܠܗ، يعني، ܘܠܐ، يعني، ܫܘܠܢܝܗܝ، يعني، ܟܠ ܝܪܚܐ ܦܠܚܝ ܠܘܟ ܬܠܬܐ ܘܪܩܐ، ܐܪܒܥܐ ܘܪܩܐ، ܬܪܐ ܟܘ ܡܢܕܝ ܠܐ ܥܒܕܝ ܒܐܝܐ ܚܝܘܬܐ ܕܠܐܟܐ. ܐܢ ܫܘܬܐܣ̈ܐ ܕܐܝܬܠܢ ܐܟܐ ܡܐܟ ܟܪܝܬܣ، ܡܐܟ ܥܕܬܐ ܕܝܢ، ܐܢ ܥܕܬܢ ܐܚܪܢܐ. ܫܪܐ ܥܕܬܢ ܠܝܬ ܠܗ ܡܨܝܬܐ، ܥܕܬܐ ܕܟܠܕܢܝܐ ܠܝܬ ܠܗ ܡܨܝܬܐ ܗܕܟܐ، يعني ܡܗܝܪܐ ܐܢܫ̈ܐ. ܐܝܢ ܝܠܗ، يعني، على قد الحال ܡܐܟ ܕܐܡܪܝ. ܝܗܒܝ ܡܐ ܚܕ ܚܕ ܓܗܐ ܓܘ ܥܕܘܬܐ، ܐܝ ܝܗܒܝ ܐܢܐ ܒܝܡ ܟܪܬܝ ܩܐ ܦܘܬ، يعني، ܡܐܟ ܕܡܐܟܘܠܬܐ، ܩܪܬܐ ܕܡܐܟܘܠܬܐ. ܝܗܒܝ ܠܗ ܩܐ ܐܢܫ̈ܐ، ܘܠܐ ܠܝܬ ܠܗ، يعني ܡܘ ܒܥܒܕܝ، ܥܕܬܢ ܡܘ ܒܥܒܕܐ مثلا. ܐܢܐ ܫܘܬܐܣ̈ܐ ܐܚܪ̈ܢܐ ܠܐ ܥܒܕܝ ܬܡܢ ܕܝ؟ ܠܐ والله، ܟܪܝܬܣ ܩܡܬܐ، يعني ܩܡ 5 ܫܢ̈ܐ ܐܘܐ ܕܪܡܢܢ̈ܐ ܡܢܕܝ. ܗܕܝܐ ܠܐ، ܠܐ، ܐܢܐ بالنسبة ܐܠܝ ܠܐ ܫܩܠܢ ܫܘ ܡܢܕܝ. ܐܚܢܘܬܘܢ ܐܝܟܐ ܚܝܘܬܘܢ ܐܟܐ ܓܘ ܐܣܛܢܒܘܠ؟ ܩܘܪܛܘܠܘܫ. ܓܘ ܩܘܪܛܘܠܘܫ. ܟܠ عراقيين ܠܐܟܐ ܝܠܗ ܓܘ ܩܘܪܛܘܠܘܫ. ܠܝܬ ܒܬܒܠܐ ܐܚܪܢܐ ܕܐܣܛܢܒܘܠ، ܠܐ ܟܠ ܟܦܫܝ ܒܝܬ ܩܘܪܛܘܠܘܫ. ܠܐܟܐ ܐܢܐ ܩܡܬܐ ܝܘܢ ܓܘ ܦܬܚ 4 ܫܢ̈ܐ ܘܚܪܬܐ ܐܬܝܪܝ ܠܐܟܐ. ܟܡܐ ܫܢ̈ܐ ܟܠܘܬܘܢ ܕܦܠܛܐ ܕܒܝܙܐ ܐܢ ܠܐܘܣܬܪܠܝܐ ܐܢ ܠܐܡܪܝܟܐ ܐܢ ܕܘܟܢ̈ܐ ܐܚܪ̈ܢܐ؟ ܐܝܬ ܐܢܫ̈ܐ ܒ2 ܫܢ̈ܐ ܘܐܝܬ ܐܢܫ̈ܐ ܒ3، ܠܐ ܝܠܗ ܣܘܐ، يعني ܐܢܐ ܥܒܪܝ ܒܫܢܬܐ ܕ7 ܠܐܟܐ. ܫܒܥܐ ܫܢ̈ܐ ܐܢܐ ܗܘܢ ܠܐܟܐ. ܘܐܝܐ ܒܪܬܝ ܦܝܫܠܗ، ܘܐܢ ܐܬܝܬܐ ܠܬܘܪܟܝܐ، ܠܐܣܛܢܒܘܠ، ܥܘܡܪܐ ܕܝܗ 5 ܫܢ̈ܐ. ܗܕܝܐ 13. ܓܪܘܣܬܐ ܦܝܫܠܗ ܪܒܬܐ. ܐܟܐ ܐܝܬܠܘܟܘܢ ܚܝܘܬܐ ܕܝܘܟܘܢ، ܗܘܠܘܟܘܢ ܟܠܝܐ ܕ، ܐܝ، ܐܘܚܠ ܗܝܘܬ ܬܐܬܝܐ ܠܢ ܚܕ ܒܝܙܐ ܚܕ ܡܢܕܝ. ܕܪܘܡܐ ܕܥܝܪܩ ܗܝܕܐ ܕܐܟܝ ܚܙܘܬܘܢ ܠܗ؟ ܒܠܐ ظروف ܥܝܪܩ ܠܐ ܝܠܗ ܨܦܝܝ. ܘܠܐ ܡܨܝܢ ܥܝܫܢ ܓܘ ܥܝܪܩ. ܝܥܢܝ خاصة ܓܘ ܒܓܕܕ، ܝܥܢܝ ܠܐ ܡܨܝܢ ܐܢܐ، ܐܝܬܠܝ ܒܢܬ̈ܐ، ܝܥܢܝ ܠܐ ܡܨܝܢ ܚܝܢ. ܐܢܐ ܚܝܢ ܗܘܐ ܓܘ منطقة الخضراء ܡܢ، ܝܥܢܝ ܥܕܢܐ ܕܩܡܬܐ ܕحكم ܩܕܡܝܐ ܘܗܠ ܗܕܝܐ. ܗܕܝܐ ܐܝܟܐ ܕܟܡ ܫܩܠܝ ܠܗ محلات ܕܝܢ ܘܐܢܐ، ܝܥܢܝ ܦܪܩ ܠܗ ܡܢ ܥܝܢܝ، ܝܥܢܝ ܚܝܘܬܐ ܠܝܬ. ܠܝܬ ܠܘܟܘܢ ܣܒܪܐ ܕܕܪܘܬܘܢ ܚܕ ܒܢ ܐܚܪܢܐ؟ ܠܐ، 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 ܠܐ ܕܝܪܐ. ܠܐ ܡܚܫܒܬܘܢ ܕܡܫܝܚܝ̈ܐ ܗܝ ܒܐܬܝܐ ܝܠܗ ܓܘ ܥܝܪܩ؟ ܐܢܐ ܡܫܝܚܝܬܐ ܝܘܢ، ܡܫܝܚܝܬܐ ܕܝܝ ܒܬ ܗܘܝܐ ܟܠ ܕܘܟܬܐ ܕܐܙܠܢ، ܒܬ ܗܘܝܐ ܬܡܐ ܡܫܝܚܝܬܐ ܕܝܝ. ܘܐܢܐ ܗܕܝܐ ܗܦ ܠܐܟܐ ܠܐ ܫܒܩܚ ܠܗ، ܟܠܗ ܒܟܬܬ̈ܐ ܐܝܬܠܢ يوميا سيدنا مطران رمزي قرمو، يوميا ܝܥܒܕ ܠܢ ܨܠܘܬܐ ܘܪܙܐ ܐܙܚ. ܐܬܐ ܠܗ ܡܫܝܚܝܐ ܠܐ ܝܠܗ ܐܠܐ شرط. ܐܝܓܗ ܕܗܘܬ مضطهد ܡܢ بلد ܕܝܘܟ ܘܚܝܘܬܐ ܠܝܬ ܘܫܘܠܐ ܠܝܬ ܘܗܘܬ أقلية، ܐܚܢܝ ܝܘܚ ܐܢܫ̈ܐ ܕܥܝܪܩ ܐܢ ܩܕܡܝܐ، ܗܕܝܐ ܦܝܫܠܢ أقلية، ܠܐ لازم ܠܗܘ بلد. ܐܝܬܠܘܟܘܢ ܐܢܫ̈ܐ ܦܝܫܐ ܬܡܐ؟ بالنسبة إلي أنا بس ܐܚܘܢܝ ܗܘܠܗ ܓܘ شمال العراق. بس ܠܝܬ ܠܝ ܟܘ ܚܕ ܬܡܐ. ܐܢܐ ܐܚܪܢܐ ܟܠܗ ܒܪܒܝܙܐ ܠܦܬܐ ܕܒܪܝܐ. ܝܥܢܝ عشيرة ܓܘܪܬܐ ܝܘܚ، ܗܕܝܐ ܐܝܬ ܠܝ بس ܚܕ ܐܚܘܢܝ ܐܘ، ܝܥܢܝ ܓܘܪܐ ܕܝܢ. ܪܒܐ ܒܣܝܡܬܐ ܠܣܗܕܘܬܐ ܕܝܗ، ܒܣܝܡܐ، ܒܣܝܡܐ ܪܒܐ. إن شاء الله ܡܛܐ ܩܠܢ ܚܕ ܕܘܟܬܐ. ܒܣܝܡܐ ܪܒܐ. ܚܬܘ ܫܠܡܐ ܠܟܝ. ܘܝ ܒܫܝܢܐ ܛܒܬܐ. ܝܘܚ ܡܝܕܬܐ ܓܢܟܝ. ܒܣܝܡܐ ܪܒܐ. ܒܠܐ ܗܡ ܡܢ ܫܡܟܝ، ܡܢܝ ܝܘܬ، ܡܐܝܟܐ ܝܘܬ ܒܐܬܝܐ؟ ܡܪܝܡ ܡܘܫܐ ܝܘܚܢܢ ܓܠܝܟܢܐ. ܐܝ. ܫܡܥ ܠܝ ܓܙܢܟܝ ܝܕܥܬ. ܟܠܗ ܝܕܥܚ. ܐܝ. ܡܛܝܬ ܠܗ ܐܢܫ̈ܐ ܐܚܪ̈ܢܐ. ܐܝ، ܘܝܗܒܬ ܫܠܡܐ ܘܛܠܟܘܢ ܐܡܪ ܫܠܡܐ ܠܘܟܘܢ. ܘܐܠܗܐ ܝܗܒܠܘܟܘܢ ܚܝ̈ܐ ܘܗܘܝܬܘܢ ܚܕܐ ܠܝ، ܐܢܐ ܗܘܠܝ ܓܘ ܬܘܪܟܝܐ ܐܬܐ ܠܗ ܐܢܝ ܐܢܫ̈ܘܬܘܟܘܢ ܩܡ ܬܦܩܝ ܒܝܝ. ܐܢܐ ܟܡܐ ܫܢ̈ܐ ܝܘܬ ܐܟܐ ܚܠܬܘ؟ ܐܢܐ 2 ܫܢ̈ܐ ܘܬܪܝ ܝܪ̈ܚܐ. ܕܐܟܝ ܙܠܐ ܚܝܘܬܐ ܐܟܐ؟ ܚܝܘܬܐ ܬܘܪܟܝܐ ܚܠܬܝ، ܐܢܐ ܐܝܕܬ̈ܐ ܠܝܬ ܠܝ، ܟܠܗ ܐܝܕܬ̈ܝ ܬܒܝܪ̈ܐ ܝܢܐ ܘܒܝܬܐ ܪܘܒܪܢ، ܒܣ ܐܝܬ ܒܡܠܕܐ ܐܬܬ ܐܝܠܝ ܦܠܝܛܐ، ܐܡܝܪܗ ܠܐ ܟܠܬ ܐܦ 4 ܝܪ̈ܚܐ. ܐܝܢܐ ܦܠܝܛܐ. ܐܝܠܝ ܕܝܟܝ ܟܠܝܠܗ؟ ܗܘܢ ܓܘ ܐܘܣܬܪܠܝܐ. ܘܐܒܪܬܝ ܕܡܐ ܠܘܟ ܗܘܠܗ ܓܘ ܐܠܡܢܝܐ، ܟܬܐ ܕܝܫܘ. ܟܬܐ ܕܝܫܘ ܝܠܗ. ܘܐܢܐ ܝܫܘ ܒܝ ܚܠܝ ܝܢܐ، ܘܐܝ ܥܡܬܝ ܝܠܗ، ܥܡܬܝ ܢܕܐ ܝܠܗ، ܘܩܝܣܪ ܝܠܗ. ܗܘܠܗ ܓܘ ܐܬܪܐ ܕܦܪܢܣܐ، ܩܝܣܪ، ܚܠܬܝ ܢܙܘ. ܒܟܬܐ ܕܚܠܝ ܚܬܘܢ. ܘܟܬܫܬܐ ܐܢܝ ܟܠܗ ܐܝܪܐ ܝܢܐ ܬܡܐ، ܩܝܣܪ ܝܠܗ ܘܣܡܝܪ ܝܠܗ ܘܡܠܝ ܫܡܐ ܕܝ ܐܢܝ ܕܒܝ ܥܡܬܝ ܢܕܐ ܙܐ ܐܦܪܐ ܐܝܠܐ ܕܝܗ ܟܟܘ ܝܠܗ ܘܐܢܝ ܟܠܗ ܝܕܥܚ. ܐܝܬ ܐܝܬܠܟܝ ܢܝܬܐ ܕܙܠܚ ܠܐܝܟܐ؟ ܐܢܐ ܒܠܙܡ ܡܛܐ ܐܝܠܝ ܐܘܣܬܪܠܝܐ. ܐܘܣܬܪܠܝܐ ܟܒܬ ܙܠܚ. ܒܬ ܗܘܐ، ܗܘܐ ܕܪܫ ܥܪܒܢ ܘܐܕܠܝ ܡܩܡ ܬܡܐ. ܗܐ ܒܠܐ، ܩܕܘ ܠܝ ܐܟܐ ܚܠܬܝ ܩܕܐ. ܣܩܝܕ ܠܗ ܒܐܢܐ ܚܝܢ ܬܢܝܠܗ. ܐܝܬܠܟܝ ܐܢܫ̈ܐ ܦܝܫܐ ܒܝܕ ܥܝܪܩ؟ ܐܢܐ ܒܝܬܘܬܝ ܠܐ. ܒܝܬܘܬܢ ܦܪܝܩ ܠܢ، ܐܢܐ ܘܐܝܐ ܚܬܐ ܝܘܚ. ܐܢܝ ܬܪܝ ܚܘ ܦܝܫܐ. ܐܦ ܐܢܐ ܡܝܠܝ ܠܐ ܝܘܫ ܦܠܛܐ. ܠܐ ܡܨܒܝ، ܗܪ ܡܝܠܝ ܐܢܐ ܠܐ ܫܒܩܢ ܥܝܪܩ. ܥܝܪܩ ܚܙܝ، ܗܘܝܬܘܢ ܚܙܐ ܠܗ ܡܪܐ ܒܪܝܐ. ܟܒܬ ܕܪܬ ܚܕ ܝܘܡܐ ܠܥܝܪܩ؟ ܐܢ ܐܙܠ ܡܛܝܢ ܥܝܪܩ ܗܪ ܠܐ ܟܠܢ دقيقة ܒܟܒܐ ܡܛܝܚ ܐܢܐ. ܐܝܢܐ ܠܐܟ ܬܡܐ ܒܪܝܐ ܚܠܬܝ، ܬܡܐ ܩܝܡܐ، ܬܡܐ ܥܝܫܐ. ܐܝ ܡܚܫܒܬ ܕܐܝܒܗ ܡܫܝܚܝܐ ܕܟܠܐ ܒܝܕ ܥܝܪܩ، ܬܡܠܗ ܡܫܝܚܝܘܬܐ ܡܢ ܥܝܪܩ؟ ܠܐ ܬܝܡܐ. ܠܐ ܬܝܡܐ. ܒܣ ܝܕܥܢܐ ܐܬܘܪ̈ܝܐ ܒܩܝܡܝ ܚܠܬܝ. ܐܬܘܪ ܩܝܡܐ. ܗܘܝܬ ܪܒܐ ܒܣܝܡܬܐ ܚܠܬܘ. ܒܣܝܡܐ، ܐܬܘܪ̈ܝܐ ܗܪ ܩܝܡܝ. ܐܠܗܐ ܡܢܬܐ. ܒܣܝܡܐ ܪܒܐ ܓܙܢܟܝܬܐ. ܒܣܡܐ ܓܢܟܝ. ܪܒܐ، ܘܐܠܗܐ ܠܘܟܘܢ ܚܝ̈ܐ، ܘܐܠܗܐ ܡܢܬܐ ܡܢܘܟܘܢ. ܐܢܐ ܚܙܢ ܠܗ ܓܘ ܐܫܬܪܐ. ܒܣ ܚܙܐ ܠܝ ܐܟܐ ܡܝܪܝ ܐܘܐ ܐܢܫܐ ܝܕܥ. ܗܘܝܬ ܪܒܐ ܒܣܝܡܬܐ. ܚܙܪ ܡܘܚܒ̈ܝ ܘܠܡܛܝܐ ܠܚܘܬܡܐ ܕܚܘܪܙܐ ܕܝܢ ܡܢ ܐܣܛܢܒܘܠ ܡܢ ܐܬܪܐ ܕܬܘܪܟܝܐ. ܐܕܝ ܚܘܪܙܐ ܕܬܪܝ ܝܗܘܐ ܪܫ ܗܝܟܢܝܘܬܐ ܕܪܘܣܝܐ ܕܚܝܐ ܓܘ ܐܬܪܐ ܕܬܘܪܟܝܐ. ܐܝܬܠܝ ܐܘܡܝܕ ܕܦܗܡ ܠܘܟܘܢ ܕܐܟܝ ܝܠܗ ܒܚܝܐ ܘܕܐܟܝ ܝܠܗ ܕܘܪܡܬ ܕܐܕܝ ܓܘ ܣܝܐ ܕܚܝܝ ܐܟܐ، ܘܕܦܗܡ ܠܘܟܘܢ ܥܣܩܘܬܐ ܕܐܝܬܠܗ، ܘܗܪ ܕܗܝ ܥܕܢܐ ܕܦܗܡ ܠܘܟܘܢ ܥܕܬܐ ܘܫܘܬܐܣ̈ܐ ܡܐ ܝܠܗ ܒܥܒܕܐ ܛܠܢ ܐܟܐ. ܐܚܢܢ ܡܘܥܒܪܢ ܕܐܗܐ ܥܕܢܐ ܪܒܬܐ ܒܣܝܡܬܐ ܓܘ ܐܬܪܐ ܕܬܘܪܟܝܐ، ܓܘ ܡܬܝܢܬܐ ܕܐܣܛܢܒܘܠ. ܗܝܕܐ ܥܕܢܐ ܝܠܗ ܐܚܢܢ ܫܝ ܕܐܕܝܘܡ ܣܪܛܐ ܕܪܚ ܠܒܝܬܢ، ܠܦܪܝܣ، ܘܗܝܕܐ ܛܪܢܘܟܘܢ ܐܡܐ ܕܘܫܟܠܐ ܪܒܐ ܣܩܝܠܐ ܕܐܣܛܢܒܘܠ. ܗܝܕܐ ܐܬܐ ܠܢ ܠܚܘܬܡܐ ܕܚܘܪܙܐ ܕܝܢ. ܗܠ ܚܕ ܚܘܪܙܐ ܐܚܪܢܐ، ܡܢ ܚܛܪܐ ܐܚܪܢܐ، ܦܘܫܘܢ ܒܫܠܡܐ. Välkommen till.